ထၢဖှဲးသံၣ်ဧၢ အစုထၢကသါဃုမုၢ်နဲ မုၢ်ကနုာ်ယီၤလၢစတံလါဒီးလၢယီၤအဖၢ ယၤနၢ်အံၤဖီဘှါ ယၤအံၤဒိၣ် လီၤတံၢ်ဆွံဘၣ်နသ့ စချဲဖျိလဖးနီၣ်ဘိ မီဝဲဒၣ်လၢ ဒ်န့ၣ် လဖျိခီ ကနံၤယီၤ ကနံၤယီၤ ဒ်ညါ လဖျိခီ ကနၤယီၤ ကနၤယီၤ အခု လဖျိခီ ဘိၣ်ယီၤ ဘိၣ်ယီၤ ခနန့ၣ်ယ့ လဖျိခီ ကိးနၢ်ဆူဒၣ် ကိးနၢ်ဆူဒၣ် ဒ်မနုၤ လဖျိခီ ကဂီၤယီၤ ကဂီၤယီၤ ဒ်ညါန့ၣ် လဖျိခီ ကဂၤယီၤ ကဂၤယီၤ န့ၣ်လဲၣ် လဖျိခီ မုၢ်ဆါခီ မုၢ်ဆါခီ ဒ်လါ လဖျိခီ လါကဘ့ၣ်ယီၤ လါကဘ့ၣ်ယီၤ ဒ်န့ၣ် လဖျိခီ ကန့ၣ်ယီၤ ကန့ၣ်ယီၤ နီၣ်န့ၣ်ကၢ်ယ့ လဖျိခီ နန့ၣ်ဒၣ် နန့ၣ်ဒၣ် နီၣ်လါကၢ်ယ့ လဖျိခီ လါနဘ့ၣ်ဒၣ် လါနဘ့ၣ်ဒၣ် မနက်ဖြန်ကျရင် ကိးမုၢ်ဆဲးနံၤ ကိးမုၢ်ဆဲးနံၤ တဘဲခါ တဆဲးနံၤ တဆဲးနံၤ မနေ့က မုၢ်ဂၤနံၤအိၣ် မုၢ်ဂၤနံၤအိၣ် တနေ့တုန်းက တဂၤနံၤအိၣ် တဂၤနံၤအိၣ် တမံၤန့ၣ် တဂုာ်နံၤ တဂုာ်နံၤ ဖဲနွဲက တဆူၣ်နံၤ တဆူၣ်နံၤ ကနံၤယီၤ ကနၤယီၤ ဘိၣ်ယီၤ ကိးနၢ်ဆူဒၣ် ကဂီၤယီၤ ကဂၤယီၤ မုၢ်ဆါခီ လါကဘ့ၣ်ယီၤ ကန့ၣ်ယီၤ နန့ၣ်ဒၣ် လါနဘ့ၣ်ဒၣ် ကိးမုၢ်ဆဲးနံၤ တဆဲးနံၤ မုၢ်ဂၤနံၤအိၣ် တဂၤနံၤအိၣ် တဂုာ်နံၤ တဆူၣ်နံၤ ကဲမီယီၤ ထၢဖှဲးထံသိးထီၣ်လိာ်သံၣ်ဧၢ မုၢ်ကနံၤယီၤ ယၤအံၤဒိၣ် လီၤတံၢ်ဆွံဘၣ်နသ့ စချဲဖျိလဖးနီၣ်ဘိ မွဲဒၣ်ထီၣ်ယီၤလီၤ စခိးစတၢ်နဲ လၢခဲအံၤမုၢ်နံၤနွံဒီးမး မွဲပကဆၢထၢၣ်ဒၣ်ထဲလိာ်သးလၢ ပဆၢထံၣ်လၢဒီးလၢယီၤ အဖၢလါစ့ၢ်နဲ။